མི་མང་ཚང་མ་ལ་ཨེ་པེགས་བོ་ཌི་ཕྱོགས་ནེ་ཚང་མ་ལ་ཇུ་ལེ། ཏེ་ནེ་དེ་རིང་ངི་པྲེ་སི་ཀོན་ཕ་རེན་སི་པོ་ང་ཏང་ངི་ཨེ་པེགས་བོ་ཌི་ཡ་ནི་ལ་དྭགས་སྒང་པའི་ང་ཏང་འདོད་དོན་གུན་ནི་སྐོར་ལ་ཀ་བོ་ང་ཏང་ལ་དྭགས་ལ་སྲུང་སྐྱོབ་པའི་ཐོག་ག་ང་ཏང་ངི་ཌི་མཱནཌ་བཞི་ཅོས་ཏེ་ཡོད་པིན། ཏེ་ན་བཞིའི་སྐོར་ལ་ཏེ་ནེ་འི་པྲེ་སི་ཀོན་ཕ་རེན་སི་པོ་ང་ཞ་ཅོས་ཏེ་ཨིན། ཏེ་ནེ་འི་ཐག་བཅད་པོ་ང་ཞ་མདང་ནན་པིན། མདང་འི་པྲེ་སི་ཀོན་ཕ་རེན་སི་པོ་ང་ཞ་ཏེ་བ་ཅོ་མེན་ཅི་ཞུ་ན་ང་ཞ་མང་པོ་གོར་སྟིང་ནེ་ཚན་ཕིས་པ་སང་ན་ཏེ་ནེ་འི་པྲེ་སི་ཀོན་ཕ་རེན་སི་པོ་མདང་ཅོ་མེན། ཏེ་འོ་ན་ང་ཞ་དེ་རིང་ཅོས་ཏེ་ཨིན། ཏེ་ནེ་ལ་དྭགས་སི་མི་མང་ཚང་མ་ལ་ཨེ་པེགས་བོ་ཌི་ཕྱོགས་ནེ་ཡང་ཆོས་ཚོགས་ཚང་མའི་འི་ཀ་འཐུས་མི་བཞུགས་ཏེ་ཡོད་ལེ། ཚང་མའི་ཕྱོགས་ནེ་ཏེ་ནེ་ཞུ་བ་ཏེ་བོ་ཨིན། ཐོ་རེ་ཕེབ་རུ་ཝ་རི་ཚེས་ 3 མི་ཞག་ག་ཏེ་ནེ་ལེ་ཅ་ལོ་ཟེར་ཁན་ནི་མ་ཨན་དོ་ལན་ཆེན་མོ་ཞིག་ལེ། མ་ཇལ་ས་ཆེན་མོ་ཞིག་ང་ཏང་ལེ་ནང་དེ་རིང་ཚུགས་པ་མ་སོང་ཁན་ཞིག་ང་ཏང་ཅོ་ཅེས་སི་སྤ་སྤེ་ཨིན་ནོག་ལེ། ཏེ་ནེ་ཨིན་ན་ཟུག་ག་ང་ཏང་ངི་ཇུ་ལུས་ཇལ་ས་ཆེན་མོ་གུན་ཅོ་ཟ་ནེ་ང་ཏང་ཨལ་ཅི་ནེ་ཤ་ར་ཚུགས་པ་མི་གུན་ལ་སྐྱོད་ཟེར་ར་ནོག། ཏེ་ནེ་དི་ལན་ང་ཞེ་ཏེ་ནེ་ལ་དྭགས་སྒང་པའི་མི་གུན་ལ་ཏེ་ནེ་ཚང་མ་ཨིན་ན་ཐུགས་དགོས་ཞུས་ཏེ་ང་ཞེ་ཞུ་བ་ཕུལ་ལད་ལེ། མང་ང་སང་མང་ང་མི་མང་ང་སྐྱོད་ད་ཟ་ཅེས། ཏེ་ནེ་མ་ཡུལ་ཐག་རིང་གུན་ནེ་ངེ་ཞ་ང་ཏོག་ནོན་ཅེས་མི་རག་སམ་ན་ཏེ་གུན་སྔུན་མ་ཞག་པོ་ཡོངས་ཏེ་ངེ་ཞ་ལེ་བཞུགས་ན་ཏེ་ནེ་འི་ཇལ་སའི་ནང་ང་ཏང་ཐུགས་ཉན་ཅེས་ཨིན་ནོག། ངེ་ཞ་ཚང་མ་ཐུགས་རྒྱུས་ཨིན་ནོག། ང་ཏང་ངི་ཏེ་ནེ་དེ་ཞག་སྔན་ལ་ང་ཏང་ངི་ནང་བློན་གཞོན་པ་ནང་ཉམ་པོ་ང་ཏང་ལྡི་ལི་ཡ་ཨེ་པེགས་ནང་ KDA གཉིས་ཀའི་མི་ཊིང་སོང་སྟེ་ནོག། ཏེ་ནེ་ཏེ་མི་ཊིང་ནང་ང་ཏེ་ནེ་ཧོམ་མི་ནིས་ཊྲི་ཕྱོགས་ནེ་ང་ཏང་ཏེ་འོ་མ་ལ་རག་པིན། ང་ཏང་འདོད་དོན་བཞིའི་སྐོར་ལ་ཏེ་ནེ་རྒྱས་པ་ཅོས་ཏེ་བྲིས་ཏེ་ཏོང་མོལ་ཏེ། ཏེ་ནེ་ཏེ་བོ་ང་ཏང་ཨིན་ན་ལེ་ཚེས་པ་ 16 ག་ང་ཏང་བྲིས་ཏེ་ཕུལ་ཏེ་ཨིན་པིན། ཡང་ང་ཏང་རེ་བ་ཏེ་བོ་ཨིན་པིན། ཀི་གོ་མེན་ནེ་ད་འི་ང་ཏང་སྤ་སྤེ་གུན་བྲིས་ཏེ་ཏངས་ཏེ་སྟིང་ནེ་ཏེ་གུན་ལ་ཁོང་ནེ་ལྟ་རྟོག་ཅོས་ཏེ་སིལ་ཏེ་རྒྱལ་ལ་སི་ཊ་ཌི་ཅོས་ཏེ་སྟིང་ནེ་ཏེ་ནེ་ 26 ཇན་ཝ་རི་སྟིང་ནེ་ང་ཏང་ཀ་ནེ་མེད་ཏེ་ནེ་སྤེ་ར་ཏང་ལ་བོད་ད་སམ་སྟེ་ང་ཏང་རེ་བ་ཡོད་པིན། ཏེ་ནེ་ཏེ་བོ་བོད་ཅེས་ཤིག་ཙོགས་ཤིག་ང་ཏང་མཐོང་བ་མི་རུག། ཏེ་ནེ་ཏེ་བོ་ནང་ང་ཏང་ཏེ་ནེ་འི་གོ་མེན་ནེ་འི་བོ་ནང་སྒོར་གཞི་ཅོ་ཅེས་ནང་ཏེ་ནེ་འི་བོ་ནང་མེད་ཅོ་ཅེས་སི་ཏེ་བོའི་རྒྱབ་འགལ་ལ་ཏེ་ནེ་འི་ང་ཏང་ཏ་རིག་ 3 མེ་ང་ཏང་འི་ཆེན་མོ་བོ་ཇལ་ས་ཆེན་མོ་བོ་ཅོ་ནོག་ལེ། ཏེ་ནེ་ཏ་རིག་ 3 གཅིག་པོ་ཅོས་ཏེ་ཏེ་ཀ་ཐག་བཅད་ཅེས་མ་ནོག། ཅི་ཞུ་ན་འི་བོ་ད་མ་ང་ཞེ་སྔན་ལའང་ཞུས་པིན་ལེ། ཏེ་ནེ་འི་བོ་ཟུར་པོ་ཅོ་ཨིན་ཟེར་ཏེ་ལེ། ཏེ་ནེ་ཏེ་ཀ་ནེ་བ་ང་ཞེ་འི་ཏེ་ནེ་ཨན་དོ་ལན་བོ་མ་ཟུར་པོ་ཅོ་ཅེས་ཨིན། ཀ་བོའི་ནང་ང་ཏེ་ནེ་སིག་མོ་ལེ་སོ་ནང་ཅུག་གི་གོ་ཅོས་ཏེ་ལེ་ཁོང་ཉི་མ་ 21 གི་དོན་ཏང་མ་དོན་ན་བཞུགས་ཤེས་ཨིན་ནོག། ཏེ་ནེ་ཁོ་གུན་ལ་ཡ་ཏོ་ཅོ་ལ་ང་ཞེ་ལ་དྭགས་སི་མི་ཚང་མ་ལ་ང་ཞེ་དེ་རིང་ཀ་ནེ་ཞུ་བ་ཕུལ་ལ་ལེ། ཏེ་ནེ་ཁོང་ཨན་ཤན་ལ་དུག་ག་ཅིག་ལེ། ཏེ་ནེ་ཏེ་བོ་ནང་ཉམ་པོ་ཉམ་པོ་ང་ཏང་ལ་དྭགས་སི་མི་ཙམ་ཞིག་ཡོད་ནང་མང་སང་མང་ཁོང་ནང་ཉམ་པོ་ཏེ་ནེ་རོགས་ཅོས་ཏེ་ང་ཏང་དོན་ཏང་མ་དོན་ན་ཙམ་ཞིག་བཞུགས་ཉན་ནང་ལེ། ཉི་མ་ 1 བཞུགས་ཉན་ན་འགྲོ། ཉི་མ་ 5 ཉན་ན་འགྲོ། ཉི་མ་ 10 ཉན་ན་འགྲོ། ཚང་མ་ང་ཏང་ཨན་ཤན་ལ་དུག་ཅེས་སི་ཏེ་ནེ་ཏེ་ཨན་དོ་ལན་བང་ང་ཏང་ཉམ་པོ་ཉམ་པོ་ཅོ་ཅེས་ཨིན་ནོག། ཡང་འི་བོ་རིང་མོ་ཆ་ཅེས་ཨིན་ནོག། ཏེ་ནེ་ནམ་ཚུགས་པ་ང་ཏང་ཌི་མཱནཌ་གུན་ཏེ་ནེ་གོ་མེན་ནེ་ཀོན་སིཌ་མི་ཅོ། ཅི་ཞུ་ན་ང་ཏང་ཚག་ཚག་ཏེ་བ་ཡོད་དེ་ནོག། ཏེ་ནེ་ལོག་ས་བྷའི་ཨི་ལེག་ཤན་མགྱོགས་པ་ཆ་ཅེས་ཨིན་ནོག། ཡང་ཀོཌ་ཨོཕ་ཀོན་ཌག་ཆ་ཅེས་ཨིན་ནོག། ཏེ་བོ་ཆ་ཆ་ཏེ་ནེ་གོ་མེན་ལ་ང་ཏང་ཌི་མཱནཌ་གུན་ནི་ཀ་ནང་བ་ཏང་ཉན་ཅེས་མ་ནོག། ཏེ་བོའི་ཕི་ཡ་ཏེ་ནེ་ཅི་ཐག་བཅད་ཏང་ནང་གོ་མེན་ནེ་འི་བོའི་ཀ་མགྱོགས་པ་ཐག་བཅད་སལ་དགོས། མན་ན་ཏེ་ནེ་ལ་དྭགས་སྒང་པའི་ནང་ང་ཏེ་ནེ་ང་ཏང་དག་ས་ཀ་ཟུག་ལྡེ་མོ་ཞིག་ཞི་བདེ་ནང་ལྡེ་མོ་ཞིག་ཡོད། ཏེ་བོ་ལུས་ཤེས་མ་ནོག། ཅི་ཞུ་ན་ཏེ་ནེ་མི་མང་ལ་བདེན་པ་ཐུགས་ཁྲོ་ཡོད་དེ་ནོག། ཁྲོ་ཡོད་དེ་ནོག། ང་ཏང་ལ་དྭགས་པ་ནང་མེད་ཅོ་ཅེས་པའི་ཀ་ཏེ་བོའི་བཞག་སྟེ་ཏེ་ནེ་ང་ཞེ་འི་ཨན་དོ་ལན་བོ་ཏེ་ནེ་ཟུར་པོ་ཅོ་ཨ་ཅོ་ཏེ་ནེ་ལ་དྭགས་སི་ནང་ང་ཀ་ཚང་མ་ཧི་ལིང་ཆ་ཅེས་ཨིན་ནོག། ང་ཞེ་ཏེ་ནེ་གོ་མེན་ལ་དག་ས་འི་བོ་ཞུ་བ་ལེ། ཏེ་ནེ་ཨི་ལེག་ཤན་མགྱོགས་པ་ལེབ་བ་ནོག། ཏེ་བོའི་ཕི་ཡ་ངེ་ཞེ་ཨི་ལེག་ཤན་ནང་ཚང་མའི་ནང་ཞི་བདེ་ནང་ལྡེ་མོ་ཆ་སྟེ་ང་ཏང་ཌེ་མོ་ཀྲེ་ཊིག་ཏེ་ནེ་ཚིར་ཀ་ཞིག་ཡོད་ཀྱག། ཏེ་བོ་ལྡེ་མོ་ཆ་སྟེ་འགྲུལ་ཅེས་སི་ཕི་ཡ་ལ་དྭགས་སི་དོན་རྩ་བཞི་བོའི་ཀ་མགྱོགས་པ་ཐག་བཅད་སལ་དགོས་ཤེས་ཨིན་ནོག། ཏེ་ན་བོ་མི་མང་ལ་ང་ཞེ་ཞུ་ཅེས་ཨིན། ཡང་ཏེ་ནེ་ཏེ་ཐོ་རེ་ཚེས་པ་ 3 མི་ཞག་ག་ཕེབ་རུ་ཝ་རི་ཚེས་ 3 མ་ལེ། ཏེ་ནེ་ང་ཏང་ NDA སི་ཊེ་ཌི་ཡམ་མི་ཀ་ག་རི་ 10 ནང་ཕེད་དེ་ཀ་འཛོམས་ཅེས་ཨིན་ནོག། ཡང་མི་ཚང་མ་འཛོམས་མ་ཅིག་ཏེ་ནེ་ཏེ་བོ་ཇུ་ལུས་སི་ཏེ་ནེ་ཐོག་ག་ལེ་ཏེ་ནེ་ཏེ་ཀ་ནེ་མི་ཚང་མ་ང་ཏང་པོ་ལོ་གྲའུན་ཌ་ལ་སྐྱོད་ཅེས་ཨིན་ནོག། པོ་ལོ་གྲའུན་ཌ་ལ་སྐྱོད་དེ་ཏེ་ནེ་ང་ཏང་ དབུ་སྐྱོང་ཚང་མས་ཏེ་ཀ་གསུང་བཤད་སལ་ཅེས་ཨིན་ནོག། ཏེ་བོ་ཚང་མས་ནང་ང་བོར་ར་མཛད་དགོས་ཤེས་ཁག་ཅན་ཨིན་ནོག་སམ་མ་རག་ལེ། ཏེ་ནེ་ངས་ཨ་ཤབ་ས་བ་ཞུན། ཏེ་ནེ་ཡང་དག་ས་ངས་སྤེ་ར་མང་ཉུང་ལུས་ཏེ་ཡོད་ན་ཏེ་བོ་ཁོང་ནེ་ཡང་སལ་པོ་མཛད་དེ་ཞུན་མོལ་ཏེ། ཀ་ས་ཇུ། ཏེ་ནེ་ཉེ་ཞ་ཚང་མ་ལ་མི་མང་ལྷན་རྒྱས་དག་ས་ཀ་ཟུག་ཀ་ཚིང་སྐུ་མདུན་ནི་མོལ་ཁན་ནང་བཞིན། ད་ལན་ལ་ང་ཏང་ངི་ཕེབ་རུ་ཝ་རི་ཚེས་པ་3འི་ཞག་ག་ཏེ་ནེ་ང་ཏང་རྩོད་པའི་ཁྲོམ་སྐོར་ཅིག་མ་རྒྱ་ཤན་ཅིག་ཆེན་མོ་ཅིག་ང་ཏང་ཕིང་ང་མཛད་ཅེས་ཨིན་ནོག། ཀ་བི་ན་ལ་དྭགས་ཡོམ་སེ་མི་མང་ལ་ང་ཞེ་ཐུགས་དགོངས་ཞུས་ཏེ་ཞུ་བ་ཕུལ་ཏེ་ཨིན། ཏེ་ནེ་ང་ཞ་རེ་བའང་རག་ཚང་མ་སྐྱོད་ཅེས་ཨིན་ནོག། ཅི་ཡ་ཟེར་ན་ཏེ་ནེ་དག་ས་ད་ང་ཏང་དུས་པོ་ཟུར་པོ་ལེབ་ཨིན་ལེབ་ཨིན་ནང་ཏེ་ནེ་ང་ཏང་ཚང་མ་འུར་པོ་མ་ཆ་ན་ཏེ་ནེ་གོ་མེན་ནི་ཏེ་ནེ་ང་ཏི་ཀ་ཟུག་ཞིག་འདོད་དོན་འདི་ཡོད་དོན་ལ་སྣང་མེད་མཛད་ཅེས་སི་ང་ཞ་འཇིགས་སྣང་ཅིག་མཐོང་དུ་འོང་ལེ། ཏེ་བོའི་ཕི་ཡ་ང་ཏང་ཚང་མ་མི་རེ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 ་བིང་སྟེ་ཏེ་ནེ་ང་ཏང་ངི་འདོད་དོན་བོའི་རྒྱབ་ནེ་ང་ཏང་ཚང་མ་གཅིག་ཨིན། ང་ཏང་ཚང་མའི་ཏེ་བ་ཕྱོགས་སྐྱོར་ཡོད་ཟེར་ཁན་བོ་བརྡ་འཕྲོད་བཅུག་ཅེས་སི་ཕི་ཡ་ལ་དྭགས་སི་མི་མང་ཚང་མ་ལ་ང་ཞ་ཞུ་བ་ཨིན། ཏེ་ཞག་ག་ཀན་མེད་སྐྱོད་ད་མཛད་དགོས་ཞུ། ཏེ་ན་ཙོགས་ལ་ང་ཏོག་གི་དུས་པོ་ང་ཏང་མ་ནེ་ནང་ན་བོར་ར་མཛད་དེ་10 ན་ཕེད་ཅིག་པ་ཏག་ཏག་འཛོམས་ཏེ་ཏེ་ནེ་ཏེ་ཀ་ནེ་ང་ཏང་ཁྲོམ་སྐོར་བོ་ང་ཏང་པོ་ལོ་གོ་རོ་ནི་ཀ་ང་ཏང་ཤོད་ཅེས་ཨིན་ནོག་ཞུ། ཏེ་བོའི་ཕི་ཡ་མི་མང་ལྷན་རྒྱས་ད་ལ་ནི་ཨི་བོ་ང་ཏང་ཕི་ཡ་མ་ཁག་ཅན་ཆ་ཅེས་ཨིན་ནོག། ཏེ་ནེ་ཨི་བོ་ང་ཏང་ངན་ལ་ད་ཀ་ཟུག་ཀ་ཚིང་མོལ་ལ་མཛད་ད་ང་ཏང་མ་ཨི་བོ་འུར་པོ་མཛད་ཅེས་ཟུར་པོ་ཅོས་ཏེ་མེད་པ་ཏེ་ནེ་ང་ཏང་ངི་འདོད་དོན་ངོ་ནི་ཀ་ནང་བ་ཞིག་སལ་ཅེས་སི་ང་ཏང་ངི་ཐོ་ཞིག་མཐོང་ང་མི་རུག་ཞུ། ཏེ་བོའི་ཕི་ཡ་ང་ཞེ་ཞུ་བ་ཨིན། ད་མི་མང་ཚང་མ་ལ་ང་ཏང་ལ་དྭགས་སི་མི་རེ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 ་ཀ་ཁག་ཁོག་ཟེར་ནོག། ཏེ་ནེ་ཅི་ཞུ་ན་ད་ཨི་བོ་ཅི་ཞུ་ན་ཨི་བོའི་ཀ་ང་ཏང་ཚང་མའི་ཀ་ཅིག་ཅིག་ཏུ་ཟུག་ཤིག་ནོག་ལེ། དག་ས་ང་ཏི་དུན་གང་བོ་མེད་པ་ཨི་བོ་ཕ་ཚེ་མུ་རབས་ད་ང་ཏང་ངི་ཅི་ག་སྤེ་ར་ཡོད་དེ་ནོག་ལེ། ཨིན་ན་ང་ཏང་ངི་ཇེ་ནེ་རེ་ཤན་མང་པོའི་སྤེ་ར་ཡོད་དེ་ནོག་ལེ། ཏེ་ཚང་མ་ནང་ན་བོར་ཏེ་ང་ཏང་ཡོང་ཅེས་ཅན་ནི་རྒྱུད་འཛིན་གུན་ནང་ན་བོར་ཏེ་ང་ཏང་ཚང་མ་བིང་སྟེ་སྐད་ཅིག་ཅིག་སལ་དགོས་ཤེས་ཨིན་ནོག། ལ་དྭགས་པ་ཚང་མ་གལ་ཏེ་ལ་ལ་དྭགས་ཡོམས་ལེ་ཀར་གིལ་ཚང་མ་གལ་ཏེ་ལ་གཅིག་སོང་སྟེ་སྐད་བཏང་ན་ཏེ་ནེ་གོར་མེན་ལ་ཏན་ཏན་ན་ང་ཏི་སྤེ་ར་ཉན་ཏེ་མེད་པ་མ་ནེ་ཐབས་ཆ་ཅེས་མ་ནོག་ཞུ། ཅི་ཡ་ཟེར་ན་ཡུ་མང་ལུགས་སི་ཚིར་ཀའི་ནང་བཞིན་ང་ཏང་འདོད་དོན་ཅིག་ཅོ་ན་ཡོད་དེ་ནོག་ལེ། ཅང་ང་ཏང་ངི་རྒྱ་གར་རྩ་ཁྲིམས་སི་ནང་ཁུ་བ་འདུག་སེ་ང་ཏང་འདོད་དོན་ཅོ་ན་ཡོད་དེ་ནོག་ལེ། ཡུ་ང་ཏང་འོས་པ་ཨིན་ནོག་ཞུ། ཨིན་ན་མི་འོས་པ་ང་ཏང་སྤེ་ར་མ་ནེ་ཡོད་མེད་ཀྱག་ལེ། ད་དེ་རིང་སྤེ་ར་ཏེ་ན་ཨིན་ནོག་གལ་ཏེ་ལ་པོ་ལི་ཊི་ཀལ་པར་ཊི་གུན་ནི་སྲིད་བྱུས་སི་དེ་གལ་ཏེ་གོ་མེན་ནི་ན་ཡོད་ཁན་གུན་ནི་ཁོང་ནི་ཝིལ་པ་ཝར་རི་སྤེ་ར་གི་ནོག། ཁོང་གལ་ཏེ་ལ་གད་ཆ་ན་ཡང་ཡུ་མི་འོས་པ་ཆ་ཅེས་ཤིག་ཡང་ཨི་བི་ཀ་ཡང་སུ་ཞིག་གི་ཡུ་མ་མི་འོས་པ་སོང་ཟེར་ཅེས་སི་སྤེ་ར་རེ་བ་བིང་ཅེས་མ་ནོག། ཀན་མེད་ཡུ་ང་ཏང་ཚང་མ་འོས་པ་ཆ་ཅེས་ཨིན་ནོག། ཡང་ང་ཏང་ཚང་མའི་ཀ་ཁག་ཨིན་ནོག། ཀ་ཟུག་ཞིག་ང་ཏང་ཐོབ་ཐང་ཅིག་ཡོད། ཀ་ཟུག་ཞིག་ང་ཏང་འོས་པ་ཆ་ཏེ་བོ་ཚང་མའི་ཕི་ཡ་ང་ཏང་སྐད་བཏང་སྟེ་མེད་པ་ཏེ་ནེ་ང་ཏང་ཡོད་ཅེས་ཅན་ནི་རྒྱུད་འཛིན་གུན་ནི་ཏེ་ནེ་དུས་པོ་ང་ཏང་བདེ་མོ་ལུས་ཤེས་མ་ནོག། དེ་རིང་ངི་དུས་པོ་ང་ཏང་བུད་ད་འགྲོ་ཡོང་ཅེས་ཅན་ནི་དུས་གུན་ནི་ཕི་ཡ་བསམ་པ་བཏང་སྟེ་མ་འགྲུལ་ན་ཏེ་ནེ་ཏེའོ་ང་ཏང་ཏེ་ནེ་ལགས་པའི་ཏེ་ནེ་མི་མང་སི་ཀ་ང་ཏང་ཚང་མའི་ཀ་སྤེ་ར་ལུས་ཤེས་ཨིན་ནོག། ཏེ་བོའི་ཕི་ཡ་ང་ཞེ་ཞུ་བ་ཨིན། ཀ་ནེ་མེད་ཀ་ནེ་མེད་ཐོ་རེ་ཕེབ་རུ་ཝ་རི་ཚེས་པ་3འི་ཞག་ག་ང་ཏོག་གི་10 ན་ཕེད་ཅིག་པ་ལ་ཀ་ནེ་མེད། ལ་དྭགས་ཡོམས་སི་མི་ཀ་ཟུག་དག་ས་ང་ཏང་ཟེར་ལེ་ལ་དྭགས་ཡོམས་སི་མི་ཅི་ཡ་ཟེར་ན་ཡུ་ང་ཏང་ཚང་མའི་འདོད་དོན་ཅིག་ནོག། ཡུ་མི་གཅིག་ན་གཉིས་སི་ཀ་རག་ལ་ཤེས་མ་ཡུ་ཚང་མའི་འདོད་དོན་ཅིག་ནོག། ཡང་ང་ཏང་རེ་བ་རག་དག་ས་ང་ཏང་མི་མང་ལྷན་རྒྱས་ལང་མི་རེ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 ་ཨི་སྤེ་ར་ཚང་མ་ཧ་གོ་སྟེ་ནོག། ད་ང་ཏང་འོས་སྡོམ་པོ་ཅི་ནོག། ང་ཏང་ཡོང་ཅེས་ཅན་ནི་དུས་པོ་ཀ་ཟུག་ཞིག་གི་ང་ཏང་སྟན་པོ་ཅོ་ཉན་ཅེ་ནོག། ཏེའོ་ང་ཏང་ཚང་མ་ཧ་གོ་སྟེ་ནོག། ཏེ་ཧ་གོ་ཁན་བོ་ད་ང་ཏང་ཏེ་ནེ་དེ་རིང་ང་ཏང་ངི་ལག་ལེན་ནི་ཐོག་གི་ཀ་སྟན་ཏེ་བཏང་དགོས་ཤེས་ཡོད་ཀྱག། ཏེའོ་སྟན་ཏེ་བཏང་ན་ཏེ་ནེ་ཐོ་རེ་གོ་མེན་ལ་ང་ཏང་ཤང་ཕོག་ཅེས་ཨིན་ནོག་ལེ། ཏེ་ནེ་ང་ཏང་རེ་བ་ཅོ་ཉན་ཅེས་ཨིན་ནོག། ང་ཏང་འདོད་དོན་གུན་ཁོང་ལ་ཉན་ཏེ་མེད་པ་ཐབས་མ་ནེ་ཆ་ཅེས་མ་ནོག། ཐུགས་རྗེ་ཆེ་ཇུ་ལེ་ཇུ། སྟིང་མཇུག་པའི་ཀ་ངས་སྤེ་ར་ཁག་ཅན་ཅིག་ཏེ་བོ་ཞུན་ལེ། དག་ས་ང་ཞེ་ཨི་པྲེས་ཀོན་ཕ་རེན་སི་ནང་ང་ཏེ་ནེ་ང་ཏང་ཨེ་པེགས་བོ་ཌི་ཕྱོགས་ནེ་སྒྲིག་རིམ་གཉིས་སེ་དེ་རིང་ཌི་ཀླེར་ཅོས་ཏེ་ནོག་ལེ། ཚེས་པ་3འི་ཞག་ག་ཏེ་ནེ་ང་ཏང་ལེ་ནང་མ་ཇལ་ས་ཆེན་མོ་ཅོ་ཅེས། ཏེ་ཀ་ནེ་ང་ཨན་ཤན་ལ་འདུག་ཅེས། ཀ་བོའི་ནང་བསོད་ནམས་ཕྱུག་གི་ཏེ་ནེ་འགོ་ཅོས་ཏེ་ང་ཏང་བཞུགས་ཤེས་ཨིན་ནོག། ཏེའོ་སྒྲིག་རིམ་གཉིས་ཨིན་ནོག་ལེ། ཨི་ཀ་ནེ་ང་ཏེ་ནེ་ཟུར་པོ་ཅོ་ཅིག་སྒྲིག་རིམ་སྣ་མིན་སྣ་ཚོགས་ང་ཞེ་ཅོ་ཅེས་ཨིན་ནོག། ཏེ་བོ་ཏེ་ནེ་ཏུས་ཏུས་སི་ཀ་ལ་དྭགས་སི་མི་མང་ཀུན་ལ་ང་ཞེ་ལོན་ཞུ་ཅེས་ཨིན་ནོག། ཏེ་བོའི་ཕི་ཡ་ལེ་ལ་དྭགས་སི་མི་ཚང་མ་ཤང་ཅོས་ཏེ་བཞུགས་དགོས། ཅི་ཡ་ཞུ་ན་ད་ཨི་འདི་ལ་ནེ་ང་ཏང་ཏེ་ནེ་ཨི་རྒྱབ་འགལ་བོ་མ་ཟུར་པོ་ཆ་ཅེས་ཨིན་ནོག། མ་ཧྲན་ཏེ་ཆ་ཅེས་ཨིན་ནོག། ཏེ་བོའི་ཕི་ཡ་ཚང་མ་ཤང་ཅོས་ཏེ་བཞུགས་ཟེར་ཏེ་ངས་ཚང་མ་ལ་ཞུ་བ་ཕུལ་ཨིན། ཇུ་ལེ། ཀ་ལེ། དག་ས་ཉེ་ཞའི་ལ་དྭགས་ཡོངས་སེ་ཞུས་ནོག་ལ་ལེ། ཨི་ལེ་ཅ་ལོ་ཨན་དོ་ལོན་ན་KDA ཡང་ཚུགས་ས་མཛད་དེ་ནོག། KDA ཕྱོགས་ནེ་ཀར་གིལ་ལ་ཨན་དོ་ལན་མཛད་ཅེས་སོང་ན་ཀོག་ཤེན་ལེ་ཡོད་ན་ལེ། KDA ནང་ང་ཞ་ཀོན་ཊེག་ནང་ཡོད་ལེ། དང་ KDA ནང་ཉམ་པོ་སྤེ་ར་སོང་ཏེན་ལེ། ཏེ་ནེ་ KDA ཏེ་ནེ་དབུ་སྐྱོང་ཚང་མ་ང་ཞ་མགྱོགས་ས་ཀར་གིལ་ལ་སྐྱོད་ཞུས་ཏེ་ཞུས་པིན། ཅི་ཡ་ཞུ་ན་ཁོང་ལྡི་ལི་ནང་ཇམ་མུ་ཡ་བཞུགས་ཏེ་རག། ཏེ་ནེ་འི་བོ་ཇོའིན་ཆ་ཅེས་ཨིན་ནོག་ལེ། ཅིག་ཅིག་མ་ནེ་ཆ་ཅེས་མ་ནོག། གོ་མ་ནེ་ཕར་ལ་ང་ཏང་ཟེར་ཏེ་ནོག་ལེ། ནང་ KDA ནང་ཏེ་ནེ་ཨེ་པེགས་བོ་ཌི་ཉིས་ཀ་ཏེ་ནེ་ཐུས་ཏེ་ཅོ་ཟེར་ཏེ་ཏེ་བོ་ཉིས་ཀའི་ཕྱོགས་ནེ་ཆ་ཅེས་ནོག་ལེ། ད་ལེ་དེ་ན་ཡ་ལེ། ཡང་དེ་བོ་ཅིག་ཅིག་ང་ཏང་ད་ཞག་པོ་བཞི་ལྔའི་ལོ་ས་ལ་ང་ཏང་ཨིན་ཏ་རིག་ཚུགས་པ་ཏེ་ཚུགས་པ་ཏེ་ནེ་ང་ཏང་ MHA དྲབ་པང་མཛད་ནོག། ཏེ་ཚུགས་པ་ཡང་ MHA འོག་ན་ང་ཏང་བོད་ཁན་ཅིག་གི་ཟུག་ཅིག་ཡོང་ན་ཏེ་ནེ་ཏེ་པྲོ་གྲམ་མི་ནང་གྱུར་ཡང་ཙ་ན་ཡང་ཏེ་ན་ལུས་ཤེས་ནོག། ད་ཏེ་བོ་ང་ཏང་ཚང་མ་ཡང་གྲབས་ཤོས་ཏེ་མ་ནེ་ཟེར་ཤེས་ཤེས་མ་ནོག་ག་ལེ། MHA ཏེ་ནེ་བོད་ཅེས་པེ་ན་ཀྲོན་བོ་ཅི་འདུག་ང་ཏང་ཧ་གོ་ཅེས་ནོག་ག་ལེ། ང་ཏང་བདེན་པ་ང་ཏང་ཁོ་ནེ་ལོ་ཀལ་ཅིག་སལ་ལད་ན་ང་ཏང་ཌི་མཱནཌ་གུན་གོ་མེན་ཊ་ཉན་ཅེས་སི་ཨིན་ན་ཏེ་ནེ་ང་ཏང་ངའི་བདེན་པ་སི་རི་ཡས་ཨིན་ན་བསམ་པ་སལ་ཉན་ཅེས་ཨིན་ནོག། ཏེ་བོ་མན་པ་ཨིན་ན་ཟོ་སི་རིབ་བོད་ཅེས་ཤིག་གི་ཕི་ཡ་ཨིན་ན་ཏེ་ནེ་བདེན་པ་ཏེ་བོ་ཏེ་ནེ་ང་ཞེ་ཡང་ཡང་སྐྱར་བསམ་པ་བཏང་དགོས་ཤེས་ནོག་བསམ་རག་ལེ། ད་ལེ་ཕྱོགས་གཅིག་ནེ་དག་ས་ང་ཏང་རུ་ལིང་པར་ཊི་ཏེ་ནེ་འི་ལ་དྭགས་གང་མའི་ཌི་མཱནཌ་མན་ཟེར་ཙོགས་སེ་སྤེ་ར་རེ་ཡང་ཏུག་རེ་ཡང་ཕིང་འདུག། ཡང་ཕྱོགས་གཅིག་ནེ་ལྟ་ཚེ་ཀ་དག་ས་གཙོ་གཞུང་ཨིན་འགྲོ་ཡ་ UT ཨེཌ་མི་ནིས་ཊྲེ་ཤན་ཨིན་འགྲོ་ཉིས་ཀ་ཡང་ཁོ་རང་རུ་ལིང་པར་ཊི་ནང་རང་སྐྱོང་ཚོགས་པའི་ནང་བཞུགས་སེ་ཡོད་ཁན་གུན་ཡང་མ་ནེ་མ་ཉན་ན་ལ་མ་ནེ་མི་འདྲ་ལ་ཟིག་ཅོ་ཙོགས་ཀ་ཟོ་ང་ཏང་ཨ་རོ་གྱ་ཨ་ཡུཤ་མཱན་ཨ་རོ་གྱ་མན་དིར་ཟེར་ཁན་ནི་སྤེ་ར་གུན་པིན་ཁན་ཀའུན་སིལ་ལ་རྒྱུས་སང་ཡོད་དེ་མི་ནུག། ཏེ་བོ་ཀ་ཀོག་ཤི་མོལ་ལེན་ཀ་ལེ། ཅི་ཟེར་ན་རུ་ལིང་ཨིན་ན་ནམ་སང་ཨེ་པེགས་ནང་ཉམ་པོ་ཐུས་ས་མི་ནུག། མ་ནེ་ཁོའང་ཐུས་དགོས་ཤ་ཙོགས་ཤིག་མ་ནུག། འི་ཐོག་ངས་ཏེ་བོ་ཞུན་ལེ། དང་ང་ཏང་ PT ཀུན་བཟང་སྐུ་མདུན་ནེ་མོལ་འདུག་པིན། ལ་དྭགས་སི་མི་གུན་ནི་ཨེ་པེགས་སི་ཌི་མཱནཌ་ནང་པོ་མེད་ཀྱག་ཟེར་ཏེ། སྲུང་སྐྱོབ་ང་ཏང་ལ་དྭགས་ལ་སིགས་ཤེ་ཌུལ་ཐོབ་ཅེས་སི་ཕི་ཡ་ཏེ་བོའི་ཌི་མཱནཌ་ནང་པོ་ལ་དྭགས་སི་མི་གུན་ཡོད་དང་མེད་པོ་ཐོ་རེ་ཏ་རིག་གི་ 3 མི་ཞག་ག་ཧ་གོ་ཅེས་ནོག། འཇིག་རྟེན་ལ་མངོན་ཅེས་ཨིན་ནོག། ངའི་བསམ་པའི་ནང་འོ་ཏེ་ཙོགས་སེ་སྤེ་ར་བཏང་ཁན་གུན་ལ་བདེན་པ་འོ་ཏེ་ཞག་ག་ཁྲེལ་བ་ཆ་ཅེས་ཨིན་ནོག། ཏེ་ནེ་ལ་དྭགས་སི་མི་ཚང་མས་ཏེ་ཞག་ག་སྟན་ཏེ་བཏང་དགོས་ཀི་ང་ཏང་སྲུང་སྐྱོབ་ལ་དྭགས་ལ་ཐོབ་ཅེས་ཏེ་ནེ་སིགས་ཤེ་ཌུལ་སི་ཊེཊ་ཧུཌ་ཌི་མཱནཌ་ནང་པོ་ཚང་མ་ཨིན་ཟེར་ཁན་བོ་ལེ། ཏེ་ཕི་ཡ་ཏེ་བོ་ཏེ་ཞག་ག་སལ་པོ་ཆ་ཅེས་ཨིན་ནོག། ཏེ་ནེ་ཡང་ངའི་བསམ་པའི་ནང་ང་ཅི་ཡ་ཞུ་ན་ཏེ་ནེ་རུ་ལིང་པར་ཊི་སྐོར་ལ་ཉེ་རང་ཏེ་རག་ཏེ་ཁོང་ནི་མེ་ནི་ཕེསི་ཊོ་ནང་ཡོད་དེ་ནོག་ལེ། ཏེ་བོ་ཁོང་ནི་བེག་ཨའུཊ་ཆ་ཅེས་བདེན་པ་ཁག་པོ་ཨིན་ནོག། ང་ཏང་སྟན་རྒྱུ་ཡོད་དེ་ནོག། བི་ཌི་ཡོ་ཡོད་དེ་ནོག། བྲིས་ཏེ་སལ་ཏེ་ཡོད་དེ་ནོག། ཏེ་བོ་ལ་དྭགས་སི་མི་ཡོང་ལ་ངའི་བསམ་པའི་ནང་བེ་ཀུབ་ཅོ་ལ་ཁག་པོ་ནོག་བསམ་རག། ཏེ་ཚང་མ་ང་ཏང་ངའི་བསམ་པའི་ནང་ཏེ་ཚང་མ་མི་མང་ལ་ཐུགས་རྒྱུས་སང་ཡོད་དེ་ནོག། ད་ལེ་ཡང་ཏེ་བོ་ཅིག་ཅི་ཡ་ལེ་ང་ཏང་ཨི་ཙོགས་སི་ང་ཏང་ཇལ་ས་རིག་ཅོ་ན་ཏེ་ནེ་ང་ཏང་ཨེཌ་མི་ནིས་ཊྲེ་ཤན་ནི་ཀ་ན་ང་ཏང་གནང་བ་རེ་དགོས་ས་ནོག་ག་ལེ། ཏེ་བོ་ང་ཏང་ཡོད་དེ་ནོག་ཡ་ཀོག་ཤི། གནང་བ་ང་ཞེ་ཁྱོང་ཅེས་ཨིན་ལེ། ཅི་ཡ་ཞུ་ན་ཁོང་ལ་ཨེཌ་མི་ནིས་ཊྲེ་ཤན་ལ་ཨི་བ་ན་ང་ཏང་པར་མི་ཤན་སལ་དགོས་ས་ནོག། ཅི་ཡ་ཞུ་ན་ང་ཏང་པིས་ཕུལ་ཅོ་ནོག་ལེ། ཞི་བདེ་ནང་པོ་ང་ཏང་ཧི་ལིང་ས་ལང་སྤིང་ཅེས་མ་ནོག། ཏེ་ཕི་ཡ་ཏེ་ནེ་ང་ཞེ་ཏེ་ཕི་ཡ་ཏུས་རག་བསམ་སྟེ་དག་ས་ནེ་ཕར་ལ་ཏེ་ཡི་གེ་མ་བྲིས་པིན། ང་ཞེ་ཐོ་རེ་ནང་སྐུ་ནེ་ན་ཨེཌ་མི་ནིས་ཊྲེ་ཤན་ནི་ཀ་ནེ་ང་ཞེ་པར་མི་ཤན་ཁྱོང་ང་ལེ། བ་ཟབ་ཏ་ཏེ་ནེ་པར་མི་ཤན་ཁྱོངས་ཏེ་ང་ཏང་ཀ་ནུན་ནི་རྒྱབ་འགལ་མ་ནེ་ཅོ་ཅེས་མ་ནོག། ཅི་ཡ་ཞུ་ན་ཨི་བོ་ཞི་བདེ་ནང་པོ་ཅོ་ཅེས་ནོག། ཏེ་ཕི་ཡ་ང་ཞ་རེ་བ་རག་ཨེཌ་མི་ནིས་ཊྲེ་ཤན་ནི་ཨི་བོ་ན་ཅང་ཉད་ཏག་ཅེས་སེ་ཏེ་ནེ་གུན་ཇའིཤ་ཤིག་ཅང་མེད་དེ་ནོག།